ལ་དྭགས་གནས་ཚུལ་བསམ་ཚུལ་གཟིགས་མཁན་ནི་མི་མང་ལྷན་རྒྱས་ལ་ང་ཞ་སང་ཀེ་ཕྱོགས་ནེ་ཡང་གོ་མ་ནེ་ལན་ཅིག་ཇུ་ཞུན་ཇུ། འདི་ལ་ནི་འི་བདུན་ཞག་གི་སྒྲིག་རིམ་མོ་ན་མཉམ་པོ་ཏེ་ནེ་འདི་ལ་བདུན་ཞག་གི་ནང་བུད་ཚར་མཁན་ནི་ཞག་གུན་ནི་ནང་ཀ་ཟུག་ཀ་ཟུག་རིགས་ང་དང་མཛད་སྒོ་ཆེན་མོ་རིགས་སོང་། ཏེ་གུན་ནི་ཀ་ང་ཞ་ཙ་པིག་ཅིག་འགྲེལ་པ་རྒྱབ་ཅེས་སི་བརྩོན་འགྲུས་ཞུན་ཇུ། ཏེ་ནེ་ཏེ་ནང་ནེ་ཡང་ཏེ་ནེ་མཛད་སྒོ་ཆེན་མོ་ཅིག་ཏེ་ནེ་དེ་རིང་སྐྱབས་མགོན་ཏཱ་ལའི་བླ་མ་རྒྱལ་བ་རིན་པོ་ཆེ་སྐུ་མདུན་ཏེ་ནེ་དེ་རིང་ཇོ་ཁང་དང་ཏེ་ནེ་མ་སྗིད་དང་ཨི་མམ་བཱ་ར་དང་ཏེ་ནེ་ཅར་ཆ་གུན་ནི་ནང་ཕེབས་སེ་ཨིན་པིན། ཏེ་སྐོར་ལ་ང་ཞའི་མང་ཉུང་ཅིག་ཞུ་ཅེས་སི་བརྩོན་འགྲུས་ཞུན། ཏེ་ནེ་SSC་ཕི་ཡ་ཏེ་ནེ་འི་ཀ་སྦྱོང་བརྡར་རི་གྲ་སྒྲིག་ཅིག་འགྲུལ་ལད་པིན། ཏེ་ནེ་ཏེ་སྦྱོང་བརྡར་བོའང་ཏེ་ནེ་ཐོན་ཏེ་ཡང་ཏེ་ནེ་UPSC་ཕི་ཡ་ཏེ་ནེ་ཀ་ཟུག་གུ་རང་སྐྱོང་ཚོགས་པ་ནང་UT་ཨེ་ཌི་མི་ནི་སི་ཊྲེ་ཤན་དབུས་གཞུང་མངའ་སྡེ་གུན་ནེ་གྲ་སྒྲིག་ཅིག་མཛད་དེ་ཡོད། ཏེ་བོའི་ཀ་ཡང་འགོ་འཛུགས་རྟེན་འབྲེལ་ཅིག་སོང་། ཏེ་བོའི་ཀ་ང་ཞའི་མང་ཉུང་ཅིག་ཞུན་ཇུ། ཏེ་ནེ་མཉམ་པོ་ཏེ་ནེ་ཀ་ཟུག་ལ་དྭགས་སི་ནང་སྔན་སྔོན་མའི་འགོ་པའི་ཚིར་ཀ་ཞིག་ཡོད་དེ་ནོག། ཏེ་ནེ་ཏེ་འགོ་པའི་ཚིར་ཀ་བོ་ཙམ་ཞིག་ཁག་ཅན་ཨིན་ཀྱག། ཏེ་བོའི་ཀ་འི་བདུན་ཞག་གི་ནང་ང་བརྟག་དཔྱད་དེ་ཏེ་ནེ་ཚོགས་པ་རིགས་ཀྱི་ཕྱོགས་ནེ་བརྟག་དཔྱད་མཛད་དེ་ཙམ་ཞིག་དེ་རིང་དུས་ལ་ཁག་ཅན་ཨིན་ནོག་ཞུ་མཁན་རིགས་ལེབ་ཇུ། ཏེ་ཚང་མའི་སྐོར་ལ་ང་ཞའི་ཞུ་ཅེས་ཅན། ཏེ་ནེ་ཏེ་ཡ་སང་སྔན་ལ་ཏེ་ནེ་བུད་ཚར་མཁན་ནི་བདུན་ཞག་ང་ཞའི་སྒྲིག་རིམ་མི་ནང་ཟེར་རྒྱུ་མང་པོ་ཡོངས་ཇུ། ཡང་ཏེ་བོའི་ཀ་དྲི་བ་མང་པོའང་ལངས། འི་གུན་ནི་འི་ཙོགས་ཅི་ཡ་ཟེར་ཏེ་ནོག་ཟེར་ར་ཙོགས་ལ་ཀ་ཟུག་ང་ཞའི་སྐྱབས་མགོན་རྒྱལ་བ་ཡིད་བཞིན་ནོར་བུ་ཏཱ་ལའི་བླ་མ་ཕེབས་དུས་UT་ཨེ་ཌི་མི་ནི་སི་ཊྲེ་ཤན་ནི་འཐུས་མི་གུན་ནེ་ཏེ་ནེ་ཕེབས་བསུ་ཞུ་ཀྱག་ཟེར་མཁན་ནི་ང་ཞའི་དྲི་བ་ཞིག་དྲིས་པིན། ཀ་བོ་མི་མང་སི་ནང་འདུག་པིན། ཏེ་བོ་ང་ཞ་ཚང་ཀའི་མདུན་ལ་ཁྱོངས་སེ་ཏེ་ནེ་དྲི་བ་ཞིག་དྲིས་པིན། ང་ཞ་ཏེ་བོ་གསལ་པོ་མ་སོང་། ཡང་ཁོང་གུན་ལ་ཕྱག་ལས་མ་གང་ཆེན་དེ་ཡང་ཁ་ཏེ་ཡོད་འགྲོ་ཞུས་ཏེ་ཡོད་པིན། ཀ་བོ་ང་ཞའི་རྒྱབ་པའི་ནང་ང་ཞའི་བུད་ཚར་མཁན་ནི་སྒྲིག་རིམ་མི་ནང་གཟིགས་ཉན་ཅེས་ནོག། ཏེ་ནེ་ཏེ་བོའི་ཀ་བཀའ་བཀྱོན་དེ་ཡང་ཕོག། ཟེར་རྒྱུ་ཡང་ཕོག། ཏེ་ནེ་ཏེ་བོའི་ཀ་ཏེ་ནེ་མཇུག་པའི་ཀ་ཏེ་ནེ་ང་དང་གསར་སྤེལ་ལས་ཁུངས་ཡ་ཨིན་ཕོར་མེ་ཤན་ནི་ཏེ་ནེ་ང་དང་ཇོའིནཊ་ཌའི་རེག་ཊར་རེས་ཏེ་ནེ་ང་ཞ་ཡི་གེ་ཞིག་ལེབས་སེ་འདུག་ཇུ། ཏེ་བོ་ངས་འི་ཀ་སིལ་ཏང་ཇུ། ང་ཞ་ཚང་ཀའི་མིང་འི་ཀ་འདུག་ལེ། This is with reference to your YouTube video titled "Did Ladakh UT Admin Receive HH the Dalai Lama? Alga Boycotts Property with Outside Investment." The video title is misleading and deceptive. The news is factually incorrect and story appears to be aimed at spreading misinformation besides being motivated ཟེར་རེ། ཏེ་ནེ་ང་ཞ་ཏེ་བོའི་ཀ་ཏེ་ནེ་ཞག་གསུམ་མི་ནང་ང་ཏེ་ནེ་འི་བོའི་ཀ་ཨེགས་པི་ལེ་ནེ་ཤན་ཡ་ཅི་ཡ་ཅོས་ཨིན་ཟེར་མཁན་བོ་ཏོང་ཟེར་མཁན་ཅིག་ཁོང་ནེ་མོལ་ཏེ་འདུག་ཇུ། ང་ཞའི་ཏེ་བོ་གསལ་པོ་ཅོས་སེ་ཞུ་ཨིན། ཏེ་ནེ་ང་ཞའི་སྔན་མ་དྲི་བ་ཞིག་དྲིས་པིན། ཏེ་ནེ་ཏེ་བོའི་ཀ་ཨིན་ཕོར་མེ་ཤན་ཌི་པཱརޓ་མེནཊ་བརྒྱུད་དེ་UT་ཨེ་ཌི་མི་ནི་སི་ཊྲེ་ཤན་ང་ཞ་ལན་སལ་ཅེས་པོ་ལ་ཐུགས་རྗེ་ཆེ། ཏེ་ནེ་ཁོང་ནེ་ཀ་ན་ང་ཞ་ལན་བོ་ཏེ་བོ་འཕྲོད། UT་ཨེ་ཌི་མི་ནི་སི་ཊྲེ་ཤན་ནེ་ཕེབས་བསུ་རྒྱལ་བ་རིན་པོ་ཆེ་ཞུས་ཏེ་ཨིན་པིན་ཞུ་རུག་ལེ། ཀ་ཟུག་ཀ་མི་ཤི་ནར་སེ་ཀེ་ཊ་རི་ཨ་ཅེ་པདྨ་དབང་མོ་ལེ་སྐུ་མདུན་དང་ཏེ་ནེ་ADGP་ས་ཏིཤ་ཁན་དར་SS་ཁན་དར་སྐུ་མདུན་གུན་ཏེ་ནེ་UT་ཨེ་ཌི་མི་ནི་སི་ཊྲེ་ཤན་ནི་ཕྱོགས་ནེ་དབུས་གཞུང་མངའ་སྡེའི་ཕྱོགས་ནེ་ཨིན་ཟེར་མཁན་བོ་མི་མང་ལ་གསལ་པོ་ཅོས་ཟེར་མཁན་བོ་ཁོང་ནེ་མོལ་ཏེ་འདུག། གཞན་ང་ཞའི་སྔན་མ་ཁོང་སྐྱོད་དེ་འདུག་ཟེར་མཁན་བོ་ཞུས་ཏེ་ཡོད། ཏེ་ནེ་ང་ཞ་མི་མང་ལ་གསལ་པོ་ཅོས་ཟེར་དེ་ལན་ཏེ་བོ་བཞིན་ཏེ་ནེ་UT་ཨེ་ཌི་མི་ནི་སི་ཊྲེ་ཤན་ནི་ཕྱོགས་ནེ་ཁོང་ཉིས་ཀ་སྐྱོད་དེ་ཡོད་པིན་ཞུ་རུག་ཇུ། ད་ཨིན་ནའང་ཡང་དོན་མེད་དེ་སྤེ་ར་སྤེལ་ཅེས་དང་ཡ་ཏེ་ནེ་མོ་ཊི་ཝེ་ཤན་ཅིག་མོ་ཊི་ཝེ་ཊེཌ་ཅིག་མ་ནེ་ཅང་མེད་ཀྱག། ཏེ་བོ་ང་ཞ་ཚང་མའི་མདུན་ལ་གསལ་པོ་ཨིན་ནོག། ཏེ་ནེ་ཏེ་ཅི་ཡ་ཟེར་ན་ཀ་ཟུག་སྤེ་ར་རིགས་མི་མང་སི་ནང་འགྲུལ་ལ་ཏེ་བོ་ཁྱོངས་སེ་ན་ང་ཞའི་མདུན་ལ་ཟེར་ཀྱག། ཀ་བོ་རྒྱབ་ནེ་མ་འདུག་པ་ཟེར་ཀྱག། ཏེ་ནེ་ང་ཞའང་གསལ་པོ་མཛད། ང་ཞ་ཐུགས་རྗེ་ཆེ་འོང་ལེ་ཇུ། ཏེ་ནེ་རིག་འཛིན་ལེ་ཏེ་ནེ་དེ་རིང་རྒྱལ་བ་རིན་པོ་ཆེ་མཆོག་ང་དང་ཇོ་ཁང་ནང་ཏེ་ནེ་ཨི་མམ་བཱ་ར་ནང་ཡང་ཏེ་ནེ་མ་སྗིད་ནང་ཅར་ཆ་གུན་ནེ་ཕེབས། ཏེ་ནེ་ཉེ་རང་ཨི་མམ་བཱ་རའི་ནང་སྐྱོད་དེ་ཡོད་པིན། ཏེ་ནེ་ཉེ་རང་འི་བོའི་ཀ་ཅིག་ཀ་ཟུག་ཞིག་མོལ་ལེན་ཉེ་རང་ལེ། ཀ་ས་ཀ་ལེ། ད་ཏེ་ནེ་དག་ས་མོལ་མཁན་ཙོགས་ལ་དེ་རིང་སྐུ་མདུན་ཡིད་བཞིན་ནོར་བུ་ཁོང་རང་ངི་ཏེ་ནེ་གདན་ས་ནེ་ལྕོག་ལམ་སར་ནེ་ཏེ་ནེ་གླེ་ཁྲོམ་སི་ལ་ཕེབས་ས་མཛད་དེ་གླེ་ཁྲོམ་སི་ནང་ཡོད་མཁན་ཏེ་ནེ་ང་དང་མ་གནས་བྱིན་རླབས་ཅན་ཏེ་ནེ་གླེ་ཇོ་བོའི་གཙུག་ལག་ཁང་ཏེ་ན་ཙོགས་ལ་ཇ་མ་མ་སྗིད་ཨི་མམ་བར་ག་ན་ཏེ་ནེ་ང་དང་མ་ཤི་ཀ་པའི་མཆོད་ཁང་གུན་ནི་ནང་རིན་པོ་ཆེ་སྐུ་མདུན་ཏེ་ནེ་ཁོང་རང་གནས་མཇལ་ལ་ཕེབས་ས་མཛད། ཡང་འི་གནས་མཇལ་ལ་ཕེབས་པའི་དུས་ལ་རིན་པོ་ཆེ་སྐུ་མདུན་ནི་ཏེ་ནེ་སྔན་མ་ནང་བཞིན་ཏེ་ནེ་ཀ་ཟུག་སྤྱིར་བཏང་ངི་གསུང་ང་མཛད་དེ་ཏེ་ན་ཙོགས་ལ་ཏེ་ནེ་ང་དང་ཡུ་ནི་ཝར་སལ་བྷ་ར་དར་ཧུཌ་ཏེ་ནེ་ང་དང་མི་གཅིག་ན་གཅིག་བར་ལ་མཛའ་འབྲེལ་རྒྱལ་ལ་ཡོང་ཅེས་ན་ཆོས་ལུགས་གཅིག་ན་གཅིག་མཐུན་འབྲེལ་བཟང་པོ་བོར་ཅེས་སི་སྐོར་ལ་རིན་པོ་ཆེ་སྐུ་མདུན་ནི་བཀའ་སློབ་གུན་གསུང་ང་མཛད། ཡང་མ་ལ་དྭགས་པ་ངོ་ནི་ ཏེ་ནེ་ཆོས་ལུགས་མཐུན་འབྲེལ་ཡོད་ཁན་པའི་ཀ་རིན་པོ་ཆེ་སྐུ་མདུན་ནི་ཐུགས་ཐད་པོ་མངོན་བཅུག་ག་མཛད། ཡང་འི་བོ་ང་ཏང་ཚང་མའི་ཕི་ཡ་མ་ཡང་མ་བཀྲ་ཤིས་བདེ་ལེགས་ཞུ་ཅེས་སི་སྤེ་ར་ཞིག་ཚོར། ཨིན་ནའང་ཏེ་ནེ་ཀ་ཟུག་སྐུ་མདུན་ཡིད་བཞིན་ནོར་བུས་ཀ་ཟུག་བཀའ་སློབ་ཅིག་གསུང་ང་མཛད། ད་ན་ཕྱིན་ཆད་ལ་སྐུ་མདུན་ཡིད་བཞིན་ནོར་བུས་ཏེ་ནེ་གསུང་ང་མཛད་ཁན་ནང་བཞིན་ལ་ཏེ་ནེ་ང་ཏང་ལ་དྭགས་པ་གུན་མང་ང་ཏེ་ནེ་ང་ཏང་ཆོས་ལུགས་མཐུན་འབྲེལ་ལི་ཐོག་ནེ་དཔེ་བཟང་པོ་ཞིག་གྱུར་ཅེས་སི་ཕི་ཡ་གཅིག་ནེ་གཅིག་ག་ཏེ་ནེ་མ་ན་མཐུན་འབྲེལ་བཟང་པོ་མཛད་དེ་ཏེ་ནེ་མཐུན་ལམ་གུན་ད་རུང་བརྟན་པོ་མཛད་དགོས་ཤེས་མ་ཁག་ཅན་ཞིག་མཐོང་འདུག། ཆོས་ལུགས་གཅིག་ནེ་གཅིག་ང་ཏང་ལ་དྭགས་པོ་ཆུང་ཙེ་ཞིག་ཨིན་ནའང་ཏེ་ནེ་ང་ཏང་ཤི་ཡ་ཆོས་ལུགས་ལ་བརྟེན་ཁན་ཏེ་ན་ཙོགས་ལ་སུ་ནི་ཆོས་ལུགས་ལ་བརྟེན་ཁན་ཏེ་ན་མ་ཤི་ཀ་པ་ཏེ་ནང་པ་ཟེར་ར་ཙོགས་ལ་མ་ང་ཏང་ཆོས་ལུགས་བཞི་ཡོད་དེ་ནོག། ནེ་ཆོས་ལུགས་བཞི་ཏེ་ནེ་ང་ཏང་མཐུན་པ་སྤུན་བཞི་ཙོགས་ལ་དེ་ཞག་ཏེ་ནེ་ང་ཏེ་ཡིད་དུ་ཡིན་ན་དག་སའི་ལེ་ཁྲོམ་སི་ནང་ང་ཏང་ཟ་ཁང་རེ་ཏེ་ནེ་སྟོལ་ཕེ་སེ་འདུག། ཏེ་ན་ཁོང་ཨ་མ་ཚོགས་པ་གུན་ནི་མཐུན་པ་སྤུན་བཞི་བོར་འདུག་ཧ་ལེ། བདེན་པའི་ནང་ཏེ་ནེ་མཐུན་པ་སྤུན་བཞི་ཚུལ་ལ་ཏེ་ནེ་ཕྱག་ལས་མཛད་ན་ལ་དྭགས་པོ་ཡོང་ཅེས་ཅན་ནི་དུས་སི་ནང་མ་བདེ་སྐྱིད་ཅན་ནི་ཡུལ་ཅིག་ན་ཏེ་ནེ་འཛམ་བུ་གླིང་ངི་ནང་ང་ཁྱེར་ན་ཡང་མ་དཔེ་མཐུན་འབྲེལ་ལི་དཔེ་བཟང་པོ་ཞིག་དྲང་པོ་ནང་འགྱུར་ཆ་ཟིན་ཆ་འདུག། སོང་པ་སང་སྐུ་མདུན་ཡིད་བཞིན་ནོར་བུའི་བཀའ་མ་བཅག་ག་ཏེ་ང་ཏང་བདེན་པའི་ནང་ཏེ་ནེ་དད་པ་མོས་པ་ཡོད་ཁན་ནི་ཚུལ་ཅིག་ག་སྐུ་མདུན་ཡིད་བཞིན་ནོར་བུའི་གསུང་ང་མཛད་ཁན་ངོ་ནི་ཀ་ཏེ་ནེ་ལག་ལེན་མཐར་འཁྱོལ་མཛད་ཅེས་སི་ཏེ་ནེ་རེ་བ་སྨོན་ལམ་ཨིན་ནོག་ཀ་ལེ་ཀ་ས་ལེ། ཀ་ས་རིག་འཛིན་ལེ་ཏེ་ནེ་རྒྱལ་བ་ཡིད་བཞིན་ནོར་བུ་མཆོག་གི་ཀ་རུ་ཕེབས་དང་འཇིག་རྟེན་ནི་ཀ་ཡུལ་གྱི་ཕེབས་དང་ཏེ་ནེ་ལ་དྭགས་ལ་འི་ཆོས་ལུགས་མཐུན་འབྲེལ་པོ་འི་ཟུག་དཔེ་བཟང་པོ་ཞིག་ཚུལ་ལ་ཏེ་ནེ་ཁོང་ནེ་ཀ་ནེ་ཀ་ལ་མོལ་ལིན་སྐྱོད་ད་སྐྱོད་པ་ཏེ་བོའི་ཀ་ཏེ་ནེ་ང་ཏང་ཚང་མའང་ཏེ་ནེ་ཏེ་བོའི་ཀ་ལག་ལེན་མཛད་ཅེས་པོ་མ་ཁག་ཅན་ནོག། གཞན་ཏེ་ནེ་ལ་དྭགས་སི་མུ་སུལ་མན་ཨ་ཅོ་ནོ་ཚང་མ་ཤི་ཡ་སུ་ནི་སུ་བཞུགས་སེ་ནང་ཏེ་ན་ཙོགས་ལ་ཀྲིས་ཅན་གུན་ནེ་རྒྱལ་བ་ཡིད་བཞིན་ནོར་བུ་མཆོག་ནམ་ཞིག་ཕེབས་ས་ན་ཁོང་ནེ་འི་ཟུག་ཕེབས་བསུ་གང་ཆེན་ཞུ་བ་མཛད་ད་དང་ང་ཏང་དང་ཕེབས་ས་ན་ཁོང་ནེ་ཞུ་བ་མཛད་དེ་ནོག། ཏེ་ནེ་དེ་རིང་ཀ་ཟུག་ཆོས་ཁང་ཚང་མའི་ནང་སྐྱོད་ཟ་ནང་མ་ཕེབས་བསུ་གང་ཆེན་ཞུས་པ་ཏན་ཏན་ལ་ཏེ་བོ་ཏེ་ནེ་ལ་དྭགས་སི་རྟགས་བཟང་པོའི་ཀ་བོ་མ་མི་རབས་ནེ་མི་རབས་ལ་ང་ཏང་ལུས་ཤེས་སི་ང་ཏི་རེ་བ་ཅོན། ཏེ་ནེ་ཡང་རིག་འཛིན་ལེའང་དེ་རིང་སྐྱོད་ད་མཛད་དེ་འི་ཆོས་ཁང་གུན་ནེ་སྐྱོད་ད་མཛད་དེ་ནོག། ཉེ་རང་འི་ཀ་ཐུག་སྟེ་ཅིག་ཀ་ཀུ་ཤི་མོལ་ལེན། ཏེ་ནེ་ཀ་བོའང་ད་གོ་མ་ཁོང་ཕེབས་ས་ཅིག་པོ་ཧ་ལ་ལེ་གོ་མ་ད་ང་ཏང་ཆོས་ཁང་སྐྱོད་ད་མཛད་དེ་སྟིང་ནེ་ཇ་མ་མས་ཇིད་ལ་སྐྱོད་ད་མཛད་དེ་ནེ་ཨི་མམ་བར་ག་སྐྱོད་ད་མཛད་དེ་ནེ་ཅརཆ་ལ་སྐྱོད་ད་མཛད་ད་ཀ་རུ་སྟ་ནང་ལེ་མ་རྒྱས་པ་ནམ་པོ་ཧ་ལ་ལེ་ཅི་ཚང་མ་ཨ་རེནཇ་མེནཊ་གུན་མ་རྒྱས་པ་མཛད་དེ་འདུག། ཏེ་ནེ་ད་འི་བོའི་ཀ་ནེ་ཏེ་ནེ་ང་ཏང་མི་མང་མང་པོ་ཞིག་སྐྱོད་དེ་འདུག། མཇལ་ལ་ལ་སྐྱོད་དེ་འདུག། ད་འི་བོའི་ཀ་ནེ་ང་ཏང་ཏེ་བོ་མཁྱེན་འདུག་པ་ལེ། ད་ཡིད་བཞིན་ནོར་བུ་ཁེ་ཏེ་ནང་ཀ་རི་ལི་ཇན་བོ་ཅང་ཨ་ཟུག་ཞིག་མི་འདུག་པ་ལེ། ང་ཏང་བོ་ཊོ་ཡིན་ན་བོ་ཊོ་ཡོང་ཁན་ཅིག་མ་ནེ་མི་འདུག། ཏེ་བོའི་མཐུན་འབྲེལ་བོ་ཡོད་པ་སང་དག་ས་སུ་ཚང་མ་ནེ་ལེ་ང་ཏང་མུས་ལིམ་ཨིན་འགྲོ་བུ་དིསཊ་ཨིན་འགྲོ་ཀྲིས་ཅན་ཨིན་འགྲོ་སུ་ཚང་མ་ཡིད་བཞིན་ནོར་བུའི་ཧ་ལ་ལེ་མཇལ་ལ་ལ་ཡིད་བཞིན་ནོར་བུ་ཕེབས་འདུག་ཟེར་པ་སང་ཚང་མ་ལམ་མི་ཀ་སྐྱོད་དེ་ཁ་བཏགས་བསྣམས་ཏེ་མེན་ཏོག་བསྣམས་ཏེ་བདེ་མོ་བཅོས་ཏེ་ང་ཏང་ཧ་ལ་ལེ་ཊྲེ་ཌི་ཤ་ནལ་ཌྲེས་གོན་ཏེ་ཚང་མ་སྐྱོད་ད་མཛད་དེ་འདུག་པ། ཏེ་བོ་ཏེ་བོའི་ཀ་ནེ་ཏེ་བོ་ཧ་གོ་འདུག་པ་ལེ། ལ་དྭགས་སི་ནང་མཐུན་འབྲེལ་བོ་ཙམ་ཞིག་ཨིན་ནོག་ཧ་ལ་ལེ། དག་ས་ཡང་ཅི་ཏོང་རིག་ཆ་འགྲོ་ཏེ་ཀ་ནེ་ཡང་ཅི་ཏོང་རིག་ཡོང་ང་འགྲོ་ནོ་སྐལ་རིག་ཆ་འགྲོ་པ་ཏེ་བོ་ང་ཏི་མང་པོ་ཁུར་ཏེ་འགྲུལ་དགོས་ཤེས་མན་ཏེ་ཏེ་བསམ་པ་བོའི་ནང་མང་པོ་ཆ་དགོས་ཤེས་ཨིན་ཏིག་མི་རུག་ལེ། ཀ་བོ་ཧིས་ཧོ་ལི་ནེས་ཧ་ལ་ལེ་ཧིས་ཧོ་ལི་ནེས་མོལ་ལ་མཛད་ད་གི་ལ་དྭགས་པོ་ང་ཏང་ཨིག་ཛམ་པལ་ཞིག་ཨིན་ནོག། མཐུན་འབྲེལ་ཨིན་ནོག། ཏེ་མ་ནེ་མཐུན་འབྲེལ་མེད་པིན་ལ་ལེ། དག་ས་ང་ཏང་ང་ཀ་མུས་ལིམ་ང་ཏང་མང་པོ་ཞིག་བཞུགས་ཏེ་ནོག། ཁོང་ཡང་ཞུ་མི་ཞུ་ཡ་ཁོང་ན་བོ་དག་ས་ཀ་ཟུག་རྒྱས་པ་བཅོས་ཏེ་ཁོང་དག་ས་མས་ཇིད་ངོ་ནེ་ན་སྐྱོད་འདུག། ཏེ་ཙོགས་ལ་ཡོད་མེད་དེ་ནོག་པ་ཀ་ལེ། ཡང་ང་ཏང་གཞན་ཡང་ཏེ་ངོ་རེ་སྟ་ན་ཏེ་ཟུག་རིག་མེད་དེ་ནོག་ཡ། ད་ཏེ་བོའི་མ་བདེ་མོ་མཛད་ཅེས་པོ་ཏེ་ནེ་ཏེ་ཀ་ནེ་ཐུགས་སང་ངེས་ཏེ་མ་བདེ་མོ་ཞིག་སྐྱོད་དེ་འདུག་ཀ་ལེ། ཏེ་ནང་ངེ་ཏེ་བོ་ཞུ་ཅེས་རག་པ་ཀ་ལེ། ཐོ་རེ་ཡོང་ཅེས་ཅ་ནེ་ 28, 29, 30 ཚང་ཀ་བཀའ་ཆོས་སལ་ལ་མཛད་ཅེས་ནོག། ཏེ་བོའི་ནང་ད་མང་པོ་ཞིག་ཧ་ལ་ལེ་ UT ཨེཌ་མི་ནིས་ཊྲེ་ཤན་ནི་ཕྱོགས་ནེ་ཡང་ང་ཏང་ཨིན་ན་ལོ་ཀལ་སི་ཊེག་ཧོལ་ཌརས་གུན་ཡང་ཕྱོགས་ཏེ་ LHDC ལེ་ LBA ཡང་ཚོགས་པ་མང་པོ་ཞིག་ཚོགས་ཏེ་ཡོད་འགྲོ་ཧ་ལ་ལེ། ཀ་ན་མང་པོ་ཨ་རེནཇ་མེནཊ་ཅོ་མཛད་དེ་འདུག། ཕེ་སི་ལི་ཊིས་མང་པོ་བཏང་མཛད་དེ་འདུག། ཏེ་ན་ང་ཏང་དག་ས་ང་ཏང་ཁྱིམ་ས་ཕང་མ་མཛད་ཟེར་ནང་ཚང་མས་བཀའ་སློབ་སལ་ལེ་བཞུགས་ཏེ་ནོག་ཧ་ལ་ལེ། ཏེ་བོ་ཧ་གོ་ཅེས་འདུག། ཏེ་ནེ་ང་ཏང་གསང་སྤྱོད་ཧ་ལ་ལེ་ཇ་ག་མང་པོ་ཞིག་གསང་སྤྱོད་མེད་དེ་མི་མང་པོ་ཞིག་མོལ་འདུག་པ། ད་ཨིན་ན་གསང་སྤྱོད་དེ་པྲོབ་ལེམ་མང་མི་རུག་ལེ། གསང་སྤྱོད་ཕ་ལན་ཅིག་ཅོ་མཛད་དེ་འདུག། མི་མང་སང་ཅོ་མཛད་དེ་འདུག། VIP ཏེ་ནེ་ང་ཏང་ནན་མོང་ཚང་མ་ལ་སོ་སོ་གསང་སྤྱོད་ཅོ་མཛད་དེ་འདུག། ཏེ་བོ་མན་པ་ལེ་འཐུང་ཅེས་འཐུང་ཆུ་ཧ་ལ་འཐུང་ཆུ་ཇ་ག་ཇ་ག་འདུག་ལེ། ད་ཏེ་ནེ་མི་མང་གུན་ལ་ཏེ་བོ་ཞུ་བ་ཞུ་འདུག་ལེ། ཀ་དག་ས་པྲེ་སི་ཌེནཊ་བཞུགས་ཏེ་ནོག་ LBA ཀ་ལེ་ནང་ཐུགས་སྲས་རིན་པོ་ཆེ་ལེ་ཁོང་ཡང་ཞུ་འདུག་ལེ། ད་མི་མང་གུན་མང་ཆེ་ང་ཏང་ནམ་བཀའ་ཆོས་ཤིག་ཡོང་ན་ང་ཏང་པིག་ནིག་གི་ཚུལ་ཅིག་ཡོང་འདུག་ཧ་ལ་ལེ། ང་ཏང་ངའི་དག་ས་བཀའ་སློབ་པོ་མ་ཉུང་ཅིག་ང་ཏོག་ཅིག་སལ་ལ་ནོག། མ་ཉུང་ཅིག་ཕི་ཡ་སལ་ལ་ནོག། ཏེ་བ་མི་མང་གུན་བདེ་མ་བཞུགས་ཏེ་ནང་བཀའ་སློབ་པ་ཉན་ན་མཛད་ཟེར་ཁན་ཅང་མོལ་འདུག་ལེ། ཀ་ས། བ་ཀི་ངི་ཀ་ལེ་རང་ཡང་ ཀ་ས་ཀ་ས་ཏན་ཏན་ཞུ། ཏེ་ནེ་བདེན་པ་རང་ཏེ་ནེ་ ཏེ་བོ་ནི་མཉམ་པོ་ངས་ང་ཏོ་དུས་ཚོད་པོ་ཞུ་ན་ཏེ་ནེ་གསུང་ཆོས་པོ་ཀ་ཟུག་ནང་པའི་ཚོགས་འདུའི་མོལ་ཁན་ནང་བཞིན་ཏེ་ནེ་ཆུ་ཚོད་8་པ་ནེ་ཕར་ལ་འགོ་འཛུགས་ཆ་ཅེས་ཨིན་ནོག་མོལ་འདུག། ཏེ་ཕི་ཡ་ང་དང་ཚང་མ་ག་རི་དྲུག་བདུན་ནེ་སྐྱོད་ཅེས་གུན་འགོ་འཛུགས་མཛད་དགོས་ཤེས་ནོག། ཡང་པར་ཀིང་ངི་ཚིར་ཁེ་སྐོར་ལ་སྔན་ལ་རེ་ཡང་ང་དང་ཞུས་པིན་ལེ། ཏེ་ནེ་ཀ་ཟུག་ང་དང་ཨི་དགོན་པ་མར་པའི་རྒྱབ་ཕྱོགས་གྲ་སྒྲིག་མཛད་དེ་འདུག། ཏེ་ནེ་ཡང་སིན་དྷུ་གྷཊ་ཕྱོགས་གྲ་སྒྲིག་མཛད་དེ་འདུག། ཏེ་ནེ་ལྕོག་ལམ་སི་ཕར་ཁ་ཕྱོགས་ཡོད་ཀྱག། ཡང་ཏེ་བོ་ནེ་མཉམ་པོ་ཅིག་ཅིག་དག་འདི་ལ་ནེ་ཐོག་པའི་ཀ་ཏེ་ནེ་རྒན་རྒོན་ཡོད་འགྲོ་ཡ་གཟུགས་པོའི་ཐོག་ན་དཀའ་ལས་ཡོད་འགྲོ། ཏེ་ནེ་ཁོང་གུན་ནི་ཕི་ཡ་སྐྱེལ་འདྲེན་ནི་ཕི་ཡ་གྲ་སྒྲིག་ནང་མཉམ་པོ་མི་ཅིག་ཅིག་ཡ་ཏོ་ཞིག་ཡང་ཡོང་ཉན་ཅེས་ཨིན་ཞུ་རུག། སྐྱོད་པ་ཏེ་གུན་ཉེ་ཞ་ཚང་མའི་ཐུགས་ནང་བོར་ཏེ་ན་ལ་དྭགས་ནང་པའི་ཚོགས་འདུའི་ལས་བྱེད་པ་ནང་བོ་ལན་ཊི་ཡར་ན་ཏེ་གུན་ནི་ཀ་ན་ཐུགས་རྒྱུས་མཛད་ཉན་ཅེས་ཨིན་ནོག། ཨི་ཞག་གསུམ་པོ་ཏེ་ནེ་ང་དང་ཏ་རིག་གི་28 29་ནང་ཏ་རིག་གི་30་ཚང་ཀ་ཏེ་བོ་ང་དང་བདེན་པ་རང་ང་དང་ཐུགས་ཡིད་བོར་དགོས་ཤེས་ནོག་ལེ། ཏེ་ནེ་ང་དང་ཨི་SSC ཨེག་ཛམ་མི་ཕི་ཡ་ཀ་ཟུག་ག་ཀོ་ཅིང་ཅིག་འགྲུལ་ལད་པིན། ཏེ་བོ་མཇུག་བསྡུ་བ་མཛད། ཡང་མཉམ་པོ་མཉམ་པོ་UPSC་ཕི་ཡ་ཏེ་ནེ་རང་སྐྱོང་ཚོགས་པ་ནང་UT་ཨེཌ་མི་ནིས་ཊྲེ་ཤན་ནི་ཏེ་ཨི་བེ་ཀ་ཏེ་ནེ་ཨ་ཟུག་ཞིག་མཛད། ཡང་འགོ་འཛུགས་རྟེན་འབྲེལ་ཞིག་མཛད། ཏེ་སྐོར་ལ་རིག་འཛིན་ལེ་ཞིག་མོལ་ལ་མཛད་ན་ཇུ། ཏེ་ནེ་ཨ་ཀ་ལ་མོལ་ལ་ཙོགས་ལ་ཧ་ལ་ལེ་SSC་ཀོ་ཅིང་པོ་མ་གོ་མ་ཞིག་ནེ་འགྲུལ་ཏེ་ནོག་ལེ། ཏེ་ན་ག་ད་ཕིཌ་བེག་ཞུ་ན་མ་ལྡེ་མོ་འདུག་ཧ་ལ་ལེ། ཕྲུ་གུ་ནེ་མ་རྒྱས་པ་ཞུ་བ་རག་རྒྱས་པ་འདུག་ཞུ་བ་རག་མོལ་ལ་རག། ཏེ་ནེ་ཏེ་སྟིང་ནེ་ད་དག་ས་ང་དང་UPSC་བོ་ཁེ་ཏེ་ནང་དེ་རིང་ཨི་ནོ་གུ་རེ་ཤན་ཅོ་མཛད་དེ་ནོག། ད་ཏེ་ནང་ང་ད་དག་ས་ཕྲུ་གུ་ལ་ཁེ་ཏེ་ནང་དག་ས་པྲེས་ཀོན་ཕ་རེནས་ཅིག་སལ་ཏེ་ནོག་ཧ་ལ་ལེ། ཀ་ན་ཁོ་ནེ་ཏེ་བོ་ཞུ་འདུག་ལེ། ལཱསྚ་མི་ནཊ་པོ་སེན་ཊར་ཅེན་ཇི་མོལ་འདུག་ལེ། ཀ་བོ་ཁེ་ཏེ་ནང་ལེ་ཡ་ཕྲུ་གུ་ཀ་བ་སེན་ཊར་བཏང་ང་མཛད་དེ་ཡོད་པིན། ད་དག་ས་མང་ཆེ་བ་ཇམ་མུ་ཨ་སྐྱོད་ཟེར་ཁན་ཅིག་མོལ་འདུག། ཏེ་བོ་ཞུ་བ་ཁུ་ཏེ་ནང་དག་ས་ང་དང་ཧ་ལ་ལེ་སྡེ་དཔོན་ཨེཌ་ཝོ་ཀེཊ་བཀྲ་ཤིས་རྒྱལ་མཚན་ལེ་ཨི་ཀ་བཞུགས་ཏེ་ཡོད་པིན། ཁོང་ང་ཞུ་འདུག་པིན་ཧ་ལ་ལེ། ཏེ་ནེ་ཁོང་ངི་ཏེ་ན་ཨ་ཤོ་རེནས་པོ་ཁོང་ནེ་ཏེ་བོ་སལ་ལེ་ཅི་ཉན་རོགས་སལ་ཉན་ཅེས་ཟེར་ན་ཁོང་ནེ་སལ་ཨིན་མོལ་འདུག་ཧ་ལ་ལེ། ཏེ་ནེ་ཏེ་བོའི་ཀ་ནེ་ཕྲུ་གུ་ལ་ཅིག་ཞིག་ཧ་གོ་སྟེ་འདུག་ཧ་ལ་ལེ། ཅི་ཟེར་ན་ཨི་བོ་SSC་བོ་ད་ཨོལ་ཨོ་བར་ཨིན་ཌི་ཡ་སོང་པ་སང་ཏེ་ཙམ་རྒྱ་སྒྱུར་མང་པོ་ཞིག་ལ་དྭགས་སི་ཨ་ཟུ་ཡི་ཀ་ཅོ་ཉན་ཅེས་མན་ཏིག་འདུག་ཧ་ལ་ཀ་ལེ། ཏེ་ནེ་UPSC་བོ་དེ་རིང་སྟཱརཊ་སོང་སྟེ་ནོག་ལེ། ཏེ་ནང་ཁོ་ནེ་ཏེ་བོ་ཞུ་འདུག། ད་ཕེ་ཀལ་ཊི་བོ་མ་ནེ་རྒྱལ་ལ་རྒྱལ་ལ་ཨི་ཀ་ཁྱོང་ང་མཛད་ཅེས་ཨིན་མོལ་འདུག་ལེ། ཀ་ས་ལེ། ཏེ་ནེ་ཏན་ཏན་ལ་SSC་ཨིན་འགྲོ། ཏེ་ནེ་UPSC་ཨིན་འགྲོ། ཏེ་ཚང་མའི་ཀ་གྲ་སྒྲིག་མཛད་ཅེས་པ་ང་དང་ཐུགས་རྗེ་ཆེ་ཞུ་དགོས་སོག། རང་སྐྱོང་ཚོགས་པ་ནང་UT་ཨེཌ་མི་ནིས་ཊྲེ་ཤན་གུན་ལ་ཅི་ཟེར་ན་ཨི་ཙོགས་གྲ་སྒྲིག་ཅོ་ཅེས་པོ་མ་ལ་མེ་ཡང་མ་ནོག། ཁོང་ནེ་མཛད་སྐྱག། ད་ཨི་ནང་ང་ཙ་པིག་ཅིག་མང་ཉུང་ཆད་ལྷག་ཆ་ན་ཏེ་ནེ་ཏེ་བོའི་ཀ་ཀ་ཟུག་སྡེ་དཔོན་ནེ་ཨི་བོའི་ཀ་ཐབས་སྤིང་ཅེས་ཟེར་བརྩོན་འགྲུས་མཛད་དེ་ནི་ཡོད་མོལ་ལ་རག་ལེ། ཏེ་ནེ་ཨི་ཀ་ཐུད་དེ་ཡང་རིག་འཛིན་ལེ་མོལ་ཅེས་ཤིག་ཡོད་ན་ཇུ། ཀ་ས་ག་ལེ། ག་ཟུག་གོ་ཏེ་ནེ་དག་ས་མོལ་ལ་མཛད་ཚེ་ཏེ་ནེ་UPSC་ནང་SSC་ཀོ་ཅིང་པོ་ད་ལ་ནེ་རང་སྐྱོང་ཚོགས་པ་ཡང་མ་ལས་འགུལ་གང་ཤན་ཅིག་འགོ་འཛུགས་མཛད་དེ་ནོག་ལེ། སྐྱོད་པ་སང་ཨི་བོའི་བཞག་སྟེ་ཏེ་ནེ་ང་དང་ལ་དྭགས་སི་གླེ་རྫོང་ངི་ཏེ་ནེ་སློབ་ཕྲུག་མ་མང་པོ་ཏེ་ནེ་མ་ཕན་ཐོགས་ཆེན་མོ་སླེབས་ཀ་ནེ་ཏེ་ནེ་ང་དང་ཐུགས་རྒྱུས་སྐྱོད་དེ་ནོག། ཡང་དག་ས་UPSC་ཀོ་ཅིང་ཕི་ཡ་ཁོང་ཡང་མ་ཚིར་ཀ་བདེ་མོ་ཅིག་མཛད་དེ་ཏེ་ནེ་སེ་ལེག་ཤན་སིས་ཊམ་ཟེར་ན་ཡ་ཁེ་རེ་ན་ང་དང་བདམས་ཅེས་སི་ཚིར་ཀའང་མ་བདེ་མོ་མཛད་དེ་འདུག། ག་ན་ཁེ་རེ་ན་ཕྲུ་གུ་གང་གུན་ཨ་སི་ལ་ཏེ་ནེ་དག་ས་IAS་ཕི་ཡ་ཡ་སི་ཝིལ་སར་ཝིས་ཕི་ཡ་ང་སིལ་ཨིན་ཟེར་ཁན་གུན་ནི་ཕི་ཡ་ཨིན་ཞུ་རུག་ལེ། ལྟོས་ན་ཏེ་ནེ་གང་གུན་ལ་སིལ་ལ་དྲག་པོ་ཡོད་ག་རིག་རྩལ་ཅན་ཡོད། ཏེ་ཕྲུ་གུ་གུན་ག་གུན་ལ་སྐྱོགས་ས་མེད། ཏེ་གུན་ལ་ང་ཅེ་རོགས་བཏང་ཅེས་སི་དམིགས་གཞི་མཉམ་པོ་ཅོས་ཏེ་ཨིན་ཟེར་སྐྱོད་པ་སང་ཏེ་ནེ་དང་པོ་ད་ཁོང་ཁེ་རེ་ན་དམིགས་གཞི་བོ་ཁེ་རེ་ན་མ་དྲག་པོ་ཞིག་བོར་ནོག། དམག་དོན་བདེན་པའི་ནང་ལ་དྭགས་ཙོགས་སི་ཡུལ་གུན་ནི་ནང་ད་རུང་སི་ཝིལ་སར་ཝིས་IAS་ཙོགས་སི་ཨོ་ཕི་སར་གུན་མ་དཀོན་མོ་ཡོད་དེ་ནོག། ཡོང་ཅེས་ཅན་ནི་དུས་གུན་ནི་ནང་ཨི་ཙོགས་སི་ཏེ་ནེ་ཚིར་ཀ་གུན་ལུས་ཟེར་ན་མུ་མཐུད་དེ་ལུས་ཟེར་ན་ཏེ་ནེ་ཡོང་ཅེས་ཅན་ནི་དུས་ཟེར་ན་ང་དང་རེ་བ་ཅོ་ཉན་ཅེས་ཟེར་ནོག། ད་ལན་གཅིག་གཉིས་པའི་ནང་ཡང་ཡོང་ཅེས་ཅན་ནི་དུས་གུན་ན་གཅིག་ན་གཅིག་འཐེན་ཏེ་ཏེ་ནེ་ཡང་མ་རྒྱ་ཆེན་མོའི་ཏེ་ནེ་ཨི་བོ་ཁེ་རེ་ན་ངའི་བསམ་པའི་ནང་ཏེ་ནེ་མ་རང་སྐྱོང་ཚོགས་པའི་ཕྱོགས་ན་ཏེ་ངའི་བསམ་པ་སལ་ཏེ་མ་དམག་དོན་ཆེན་མོ་ཞིག་བོར་ནོག་བསམ་མ་ནོག། ཡ་ལེ། ཡོང་ཅེས་ཅན་ནི་དུས་སི་ཕི་ཡ་སྐྱོད་པ་སང་ཏེ་ནེ་སུ་ཚང་མའང་དགའ་བསུ་ཞུའང་ཞུས་ཟེར་ནོག། ཞུའང་དགོས་ཤེས་ཟེར་ནོག། ཏེ་ནེ་རང་སྐྱོང་ཚོགས་པ་ཏེ་ནེ་ཐུགས་རྗེ་ཆེ་ཞུ་དགོས་ཤེས་ཟེར་ནོག། ག་ཟུག་SSC་ཨེག་ཛམ་སལ་ཁན་གུན་ལའང་ངས་ཏེ་ན་ཞུ་ལོན་ས་ཆ་རག། ངེད་ཅག་རང་གུན་ནི་ཏེ་ནེ་ག་ཟུག་དག་ས་ཕི་རི་ཀོ་ཅིང་རིན་མེད་པ་ཏེ་ནེ་ཀོ་ཅིང་ལེན་ན་མཛད་དེ་ནོག། ཐོག་ལ་ཡོང་ཅེས་ཅན་ནི་ཏེ་ནེ་ཨེག་ཛམ་བོ་བདེ་མོ་ཅོས་སེ་སལ་ལེ། ཏེ་ནེ་ངེད་ཅག་རང་གུན་ཨི་བོའི་ནང་མཐར་སྐྱེལ་ལུས་ཅེས་སི་ཏེ་ནེ་ང་ཅག་ཚང་ཀའང་རེ་བ་སྨོན་ལམ་ཆེན་མོ་ཨིན་ཀ་ས། ཀ་ས་རིག་འཛིན་ལེ། ཏེ་ནེ་ཉེ་རང་ཨི་མོལ་ལ་མཛད་དང་ལེ། ཉེ་ཏུབ་ང་དང་པུ་ལིས་སི་ཏེ་ནེ་ཀོན་སི་ཊེ་བལ་ལི་ཕི་ཡ་ཧ་ལེ་རྒྱུགས་སོང་ཚེ་མིན་ཏེ་ནེ་ཏེ་གྲུབ་འབྲས་གུན་ནང་བིང་སེན་ཏེ་ཀ་ཅིག་ཉེ་རང་། ཏེ་ནེ་ལ་དྭགས་པུ་ལིས་སི་ཕྱོགས་ནེ་ཧ་ལ་ལེ་དང་ལ་དྭགས་ཀོན་སི་ཊེ་བལ་ལི་ཟུག་རི་ཛལ་ཊ་པོ་བིང་ང་མཛད་དེ་ནོག། ཏེ་ནེ་ཚང་མ་ཐར་ཀེལ་ལུས་ཏེ་ནོག་ཧ་ལ་ལེ། ཕྲུ་གུ་མང་པོ་ཧུ་ཀ་བོ་ཨིག་ན་ཁོ་ནེ་ཨེག་ཛམ་སལ་ལ་མཛད། ཏེ་ནེ་ལ་དྭགས་པུ་ལིས་ལ་ང་ཡ་ཚང་ཀའི་ཕྱོགས་ནེ་ཐུགས་རྗེ་ཆེ་ཞུ་ཨིན་ལེ། ཅི་ཟེར་ན་གོ་མ་ང་ཏང་དག་ས་ང་ཏང་མང་པོའི་ཀུ་ཅོ་སལ་ལེན་མཛད་དེ་ནོག་ཧ་ལ་ལེ། ཇོབ་མི་རུག་ཨེམ་པློའི་མེནཊ་ཇེ་ནེ་རེ་ཤན་མི་རུག། ཏེ་ནེ་ཁོང་མདུན་ལ་སྐྱོད་དེ་ཨེམ་པློའི་མེནཊ་ཇེ་ནེ་རེ་ཤན་བོ་ཁོང་ནེ་འགོ་འཛུགས་ཅོ་མཛད་དེ་ནོག་ཧ་ལ་ལེ། ཏེ་བོ་ང་ཞེ་ཐུགས་རྗེ་ཆེ་ཞུ་ཨིན། ཏེ་ནེ་ཏེ་ན་ཉམ་པོ་ཉམ་པོ་ཕྲུ་གུ་ཀ་ཧ་ལ་ལེ་དང་ཀོན་སི་ཊེ་བལ་ནེ་རི་ཛལ་ཊ་ཏེ་ཁོང་པཱས་སོང་སྟེ་ནོག། ཁོང་མང་པོ་མེ་ནད་དང་མཛད་དེ་འགྲོ། ཏེ་བོ་ང་ཡ་ཕྱོགས་ཚང་ཀའི་ཕྱོགས་ནེ་ཀོང་གྲ་ཅུ་ལེ་ཤན་ཞུ་ཨིན། ཀ་ས་ཏེ་ནེ་ང་ཏང་ཨོ་གསྟ་ཏེ་ནང་ང་ཏེ་ནེ་DSSRB ཧ་ལེ་ཌིས་ཊིག་གི་ར་ད་ནེ་ཏེ་ནེ་SSRB ཏེ་ནེ་ཡང་མ་ནེ་གོ་གནས་མང་པོ་ཞིག་ཁྱབ་བསྒྲགས་ཅོ་ཅེས་ཨིན་མོལ་ཏེ། ཏེ་ནེ་དེ་པོ་ནེ་མོལ་ལ་མཛད་ད་རག། ཏེའང་ 300 ཐལ་ཞིག་ཆེ་ན་མོལ་དུག། ཏེའང་གྲངས་ཀ་བོ་ད་རུང་མང་པོ་ཡོང་ཉན་ཆ་མེད་མོལ་དུག། ཏེ་ནེ་སྐྱོད་པ་ཡུ་ཙོགས་ཆུང་ཆུང་ཅོས་སེ་ཏེ་ནེ་ང་ཏང་ཨི་ལས་སྣེ་སྐལ་ལས་པོ་ཉུང་ང་ནེ་ཉུང་ང་ཅོས་ནེ་ཏེ་ནེ་མཇུག་པེ་ཀ་ངས་ཏེའོ་ཞུ་ཨིན་སམ་རག་ལེ། ཏེ་ནེ་ང་ཏང་ཚང་མ་གཟིགས་སེ་ནོག། བུད་ཚར་ཀ་ནེ་བདུན་ཞག་གི་ནང་ང་ཏེ་ནེ་པུ་ནེ་ཡོད་ཀ་ནེ་ཟུར་རི་ཚོགས་པ་ཀལ་པ་བྲིཤ་ཞུ་ཁན་མོ་ན་ཉམ་པོ་ཏེ་ནེ་ལ་དྭགས་སི་ཚོགས་པ་བན་ཇི་ཟུང་འབྲེལ་ལ་ལ་དྭགས་སི་ནང་སྔོན་མ་ནེ་ཕར་ལ་གོ་བའི་ཚིར་ཀ་ཞིག་ཡོད་ཀྱག། ཏེ་ནེ་ཏེ་གོ་བའི་ཚིར་ཀ་བོ་ཀ་ཟུག་ག་བྱུང་སོག། ཡང་ཏེ་བོ་ད་རུང་ལུས་དགོས་ཤེས་པོ་ཙམ་ཞིག་ཁག་ཅན་དུག་ཞུ་ཨིན་ཅིག་དང་ཏེ་ནེ་ཁོང་ནེ་ཏེ་ཀ་རི་པོརޓ་ཅིག་སྟན། ཏེ་ནེ་ཏེ་བོ་ཀ་ཁོང་སྤ་སྤེ་མང་པོ་ཞིག་གོ་བ་གུན་ལ་ད་རུང་ཕོགས་སྐྱེད་དགོས་ཤེས་དུག། གོ་བ་གུན་ལ་ཙམ་ཞིག་རྩིས་པ་ཕུལ་དགོས་ཤེས་ཏེ་བོ་དུག། གོ་བ་གུན་ཙ་པིག་ཅིག་ཀ་ཟུག་ཡང་ཁྲིམས་གུན་ན་ཉམ་པོ་མཐུན་བཅུག་དགོས་ཤེས་དུག་ཟེར་ཁན་ཅིག། ཏེ་ནེ་ཁོང་ནེ་སྟན་ནེ་མཛད་དེ་བོ་མི་མང་སི་མདུན་ལ་བོར་པིན། ཏན་ཏན་ལ་ང་ཏང་དག་ས་མ་སོ་མ་མང་པོ་ཞིག་ལེབས་སེ་ཡོད་དོ། པན་ཅ་ཡད་ལེབས་ཀྱག། རང་སྐྱོང་ཚོགས་པ་ལེབས་ཀྱག། ཏེ་ནེ་ཨེཌ་མི་ནི་སི་ཊྲེ་ཤན་ལེབས་ཀྱག། མུ་ནི་སི་པལ་ལེབས་ཀྱག། ཚོགས་པ་མ་ནེ་ཅིག་གི་ཅིག་ཅིག་གི་ཅིག་ཟེར་ར་ཙོགས་ལ་ཨིན་ནའང་སྔོན་མེ་ཨི་གོ་བའི་ཚིར་ཀ་བོ་ད་ཞུ་ཅེས་ལ་ཁས་པ་གུན་ནེ་ཏེ་བོ་ཞུ་རུག་ལེ། ཏེ་ནེ་ཡུལ་ལི་ནང་ཀ་ཟུག་རྟགས་རྟེན་འབྲེལ་ལི་ཚིར་ཀ་ཞིག་ཡོང་། ཏེ་ནེ་ཏེ་གུན་སྲུང་ཅེས་སི་ཕི་ཡ་ཏེ་ནེ་ལ་དྭགས་སི་ཡུལ་གུན་ནི་ནང་གོ་བ་བོ་ད་རུང་ཁག་ཅན་དུག་ཞུ་རུག་ལེ། ཏེ་ནེ་དག་སའི་དུས་པེ་ཀ་ཏེ་ནེ་ཚིར་ཀ་མང་པོ་ཞིག་ཡོངས་པ་རེས་འགའ་རེ་ཨི་ཚང་མའི་ནང་སུའི་ཕྱག་ལས་པོ་ཀ་ཟུག་མཛད་ཅེས་ཨིན་ནེ་ཟེར་ར་ཙོགས་སེ་ཐེ་ཚོམ་ནང་ཏེ་ནེ་རྙོག་དྲ་མང་པོ་བིང་ཡ་ཏིག་དུག། ཏེ་བོའི་ཕི་ཡ་ཏེ་ནེ་སོན་གོས་དུག་ཁོང་ནང་མོལ་དུག། ཡང་ཏེ་བོ་ནེ་ཉམ་པོ་ངས་ཏེའང་ཞུ་ཨིན། ཉེ་ཐུབ་ང་ཏང་ལ་དྭགས་སི་MP་འཇམ་དབྱངས་ཚེ་རིང་རྣམ་རྒྱལ་སྐུ་མདུན་ཏེ་ནེ་གཙོ་གཞུང་ངི་ནང་ངི་བློན་ཁོངས་སི་བློན་པོ་ཨ་མིད་ཤཱ་སྐུ་མདུན་ནང་ཐུག་སེ་ཀ་ཟུག་ང་ཏང་ལ་དྭགས་ལ་རྩ་ཁྲིམས་སི་སྲུང་སྐྱོབ་མོལ་ལ་ཏེ་ཙོགས་སེ་ཞལ་ཏ་ཕིང་ང་མཛད་ཏོག། ཏེ་ནང་ན་ཉམ་པོ་རང་སྐྱོང་ཚོགས་པའི་རྩ་ཁྲིམས་སི་ནང་འགྱུར་བ་ཁྱོང་དགོས་ཤེས་དུག་ཟེར་ཁན་ནང་པན་ཅ་ཡད་དི་རྩ་ཁྲིམས་སི་ནང་འགྱུར་བ་ཁྱོང་དགོས་ཤེས་ནང་ཏེ་ནེ་ཀ་ཟུག་ག་ཨི་ཚང་མ་ཅིག་ནེ་ཅིག་ལྡེ་མོ་ཅོས་སེ་འགྲུལ་ཉན་ཅེས་ཤིག་ཅོ་དགོས་ཤེས་དུག་ཟེར་ཁན་ཁོང་ནེ་མོལ་ཏེ་ཡང་དུག། ཏན་ཏན་ལ་ཨི་གུན་དག་སེ་དགོས་འདོམ་ཡོད་ཁན་མོ་ང་ཏི་མདུན་ལ་དུག། ཅི་ཡ་ཟེར་ན་ཏེ་ཀ་ཟུག་ག་རྡ་ནེ་ཀ་ཏེ་ནེ་ང་ཏང་པན་ཅ་ཡད་ཡོད་དེ་ནོག། གོ་བའང་ཡོད་དེ་ནོག། ཡུལ་ལི་རྡ་ནེ་ཀ་ཏེ་ནེ་རང་རང་ཕྱག་ལས་ཀ་བོ་ཨིན། ཇ་ག་མང་ཆེ་ད་རྒྱུས་ཡོད་ཀྱག། མང་པོ་ཞིག་ག་ཐེ་ཚོམ་ལྟ་རུའང་ཡོད་མོལ་དུག། ཏེ་བོ་ནེ་ཉམ་པོ་རང་སྐྱོང་ཚོགས་པ་ནེ་ཉམ་པོའང་རང་སྐྱོང་ཚོགས་པའི་རྩ་ཁྲིམས་སི་ནང་ཡ་རྩ་ཁྲིམས་ཅིག་ཨིན་ན་ཨ་བོའི་སྐོར་ལ་མེད་པ། རྩ་ཁྲིམས་ཅིག་ཨིན་ན་ཏེ་བོའི་སྐོར་ལ་མེད་པ་ཟེར་ར་ཙོགས་པེ་ཀ་ཏེ་བོ་ཐེ་ཚོམ་མང་པོ་ལངས་དུག་ཟེར་དུག་ལེ། ཏེ་ཏེ་བོ་ཏན་ཏན་ལ་ཨིན་ཀྱག། ཡོང་ཅེས་ཆ་ནེ་དུས་གུན་ན་ང་ཏང་རྩ་ཁྲིམས་གུན་ན་འགྱུར་བ་ཁྱོངས་སེ་ཨི་ཐེ་ཚོམ་གུན་མེད་པ་ལ་ཏེ་ནེ་མི་མང་དབང་ཧྲུལ་བོ་ཏེ་ནེ་རྡན་ནེ་ཁྱེར་ཏེ་ཏེ་ནེ་ཁ་ཐོག་ཚུགས་པ་མ་ལྡེ་མིག་ན་ཉམ་པོ་མི་མང་ལ་སྐལ་ལས་མེད་པ་ང་ཏང་ཏེ་བོའི་ཀ་ཁོང་ནེ་ཕྱག་ལས་མཛད་ཅེས་སེ་ཏེ་ནེ་བརྩོན་འགྲུས་ཅོ་ཨིན། ཏེ་བོ་ང་ཏང་དག་ས་ཞུ་དགོས་ཤེས་པོ་ཨི་བོ་ང་ཏང་མི་མང་དབང་ལུགས་སི་ནང་ཏེ་ནེ་མི་མང་སི་དམས་ཁན་ནི་མི་མང་སི་གུན་ནི་ཞལ་ཏ་སལ་ཟ་ནེ་རེས་འགའ་རེ་ཏེ་བོ་རེ་ཡ་ཐེ་ཚོམ་ན་རྙོག་དྲ་ཡོང་ན་ཏེ་ནེ་ཏེ་གུན་རྩ་ཁྲིམས་གུན་ན་འགྱུར་བ་ཁྱོངས་སེ་ཏེ་གུན་མེད་ཁན་ཅོ་ཅེས་པོ་མ་ཁག་ཅན་གྱུར་རེད་ཀྱག་གོང་ལེ་ཇུ། སྐྱོད་པ་ཏེ་ནེ་ང་ཞེ་ཏེ་བོ་ཞུ་དགོས་ཤེས་སང་ཁག་ཅན་ཚོར་རག། ཨི་ནིའུས་བིའུས་པོ་ང་ཞེ་ཅི་ཡ་ཅོས་སེ་ཨིན། ཨི་གུན་ནི་ཅི་ཡ་ཐེ་ཚོམ་སྤེལ་ལ་ཙོགས་ལ་སུ་རི་ཐུགས་ལ་དགོངས་ས་ན་ངེ་ཞ་ཀ་ཟུག་ཨང་རེ་ཟི་ན་ཀོན་སི་ཊྲག་ཊིབ་ཀྲི་ཊི་སི་ཛམ་ཞུ་རུག་ཧ་ལེ། གལ་ཏེ་ང་ཞ་ཨིན་ན་ཆད་ལྷག་ཆད་ན་ཏེ་ནེ་ངེ་ཞེ་མོལ་ལ་མཛད། ཏེ་ནེ་ཡང་ཨི་བོ་ཕན་ཅེས་དུག། ཏེ་ནེ་ད་རུང་ཆད་མ་ཅོ་བོར་ངེ་ཞེ་མོལ་ཁན་བེ་ཀ་ན་ང་ཞེ་ཆད་མ་ཅོ་ང་ཞ་ཚང་མས་ཅང་ཨི་བེ་ཀ་ན་ཅང་ང་ཞ་ཅང་ཨ་ཟུག་ཞིག་མེད་པ་ལ་ཏེ་ནེ་ཏེ་བོ་ང་ཞེ་མུ་མཐུད་དེ་བོར་ཏེ་ནོག་ལེ། ཡང་རིག་འཛིན་ལེ་ཨི་བེ་ཀ་ཅིག་ཅིག་མོལ་འོང་ལེ། ཀ་ས་ཀ་ལེ། ཏེ་ནེ་ཀ་ཟུག་ཏེ་ནེ་ནིའུས་བིའུས་གཟིགས་ཁན་ལྷན་རྒྱས་ཚང་མ་ལ་ངེ་ཅག་མ་མང་པོ་ཞིག་གིས་ཏེ་ནེ་ཨི་བོ་མུ་མཐུད་དེ་བོར་དགོས་སོག་མོལ་ཏེ་ཏེ་ནེ་ངེ་ཅག་ལབ་རྒྱ་ས་ལ་མཛད་དུག། ཏེ་ནེ་བདེན་པའི་ནང་ང་ཅག་མ་བདེ་མོ་ཚོར། ཏེ་ནེ་ང་ཅག་བོར་ཅེས་སི་ཁོའང་ཨིན། ཏེ་ནེ་མང་པོ་ཞིག་གིས་ཏེ་ནེ་ ང་ཏང་བཀའ་བཀྱོན་ནང་སལ་འདུག། བཀའ་བཀྱོན་སལ་ནང་ཀྱང་ང་ཞ་རྩོག་པོ་མ་ཚོར་ཅི་ཡ་ཞུ་ན་ཏེ་ནེ་བཀའ་བཀྱོན་སལ་ལ་མཛད་དགོས་སུ་ཚང་མ་ཁེ་ན་right of expression, right of speech ཟེར་ཁན་བོ་ང་ཏང་རྒྱ་གར་རི་ནང་བཞུགས་སེ་ཨིན་པ་ན་ཕར་ལ་ཏེ་ནེ་ང་ཏང་ཌེ་མོ་ཀ་རེ་སི་ཡོད་དེ་ནོག། མི་མང་དབང་ལུགས་སི་ནང་སུ་ཞིག་ཡང་ཅི་ཞིག་རང་རང་ངི་ལྟ་བ་བསམ་ཚུལ་ངོ་མངོན་བཅུག་ཉན་ན་ནོག། སྐྱོད་པ་སང་ང་ཞའི་ངེ་ཅག་ཡང་དགའ་བསུ་ཞུ། ཡོང་ཅེས་ཆ་ནི་ཏུས་སི་ནང་ངེ་ཅག་ང་ཞའི་ཀ་ན་ནོར་འཁྲུལ་ཆ་ན་མོལ་ལ་མཛད། ད་རུང་ང་ཞའི་ཨི་ངོ་ནི་ཀ་ཁེ་ན་ང་ཞའི་ཨི་ནོར་འཁྲུལ་ངོ་མེད་ཁན་ཅོ་ཅེས་སི་ཡང་ང་ཞའི་བརྩོན་འགྲུས་ཆད་མེད་ལ་ལུས་ཆ་ཟིན། སྐྱོད་པ་སང་ཏེ་ནེ་ཡོང་ཅེས་ཆ་ནི་ཏུས་སི་ནང་ཨིན་ནང་ང་ཞའི་མུ་མཐུད་དེ་དེ་ན་ཙོགས་ལ་ཏེ་ནེ་ང་ཏང་དོན་རྩ་སོ་སོའི་ཀ་ཏེ་ནེ་ཞལ་ལྟ་གུན་ཁུར་ཏེ་མཇལ་ཅེས་ཨིན། ཀ་ས་ཇུ་ལེ། ཀ་ས་ལེ། ཏེ་ནེ་ཀ་ཟུག་ག་སྔན་ལ་གླེ་རླུང་འཕྲིན་ཁང་ཨི་ཟུག་སྒྲིག་རིམ་རྒྱས་པ་ཞིག་ཡོང་བ་པིན་ལེ། ཀ་བོ་ལ་ཏེ་ནེ་གནས་ཚུལ་ལི་ཞིབ་ཆ་ཞུ་ཡིན་ཅིག་དང་ཏེ་ནེ་ཏེ་བོའི་ཀ་ནེ་ཏེ་ནེ་ང་ཏང་ཧ་ལ་སེ་ཨི་བོ་མུ་མཐུད་དེ་བོར་ར་ལེ་ཨི་ཙོགས་ཤིག་ཅོ་གོས་སོག་ཟེར་རེ་ང་ཏང་སྤེ་ར་བིང་སེ་ཨིན་པིན་ལེ། ཨིན་ནང་གླེ་རླུང་འཕྲིན་ཁང་ཀ་ཟུག་ཤིག་བཞག་སེ་ཨིན་ནང་ཁོང་གཞུང་རྒྱ་ཏེ་བོ་ཏེ་ནེ་མུ་མཐུད་དེ་མཛད་མ་ཨིན། ཨིན་ནང་མ་ལོ་མང་པོ་ཞིག་ཕི་ཡ་ཞབས་ཏོག་སལ་ཏེ་ཨིན་པིན། ཏེ་ནེ་ཏེ་བོ་མ་མི་མང་ལ་ཕན་འདུག་ཟེར་པ་ཏེ་ནེ་དང་དེ་རིང་སོ་ཤལ་མི་ཌི་ཡ་ཏུས་ལ་ཏེ་ནེ་ང་ཏང་ཏེ་བོ་བསམ་སེ་ཨིན་པིན། མི་མང་ལ་ལ་དྭགས་སི་སྐད་དེ་ནང་ཁྲོལ་ཏེ་སྤེ་ར་ཁ་ཅིག་མདུན་ལ་སླེབས་པ་ན་ཏེ་ནེ་ང་ཏང་ཏེ་བོའང་ང་ཏང་ཏུས་མང་ཉུང་ཅིག་ཁྲོལ་ལ་ཆ་ནང་ཏེ་བོ་ཕན་ཅེས་རག་བསམ་སེ་ཨིན་པིན་ཧ་ལེ། སྐྱོད་པ་ངེ་ཞའི་བཀའ་བཀྱོན་སལ་ནང་འདུག། ཨིན་ནའང་མོ་ཊི་ཝེ་ཊེཌ་ཟེར་ཅེས་དང་ཡ་ཅིག་ཅིག་ག་ཕོག་བཅུག་ཅེས་དང་ཡ་ཅིག་ཅིག་གི་ཕི་ཡ་ཅོད་ཟེར་ཅེས་སི་ཐེ་ཚོམ་ངེ་ཞའི་བོར་ར་མ་ཟད། ལ་དྭགས་པ་ཚ་ན་ཅན་འདིའི་ཚུལ་ལ་ང་ཞ་གཞན་དང་ངེ་ཞ་སུ་ཚང་མང་ཚ་ན་ཅན་ཨིན་ནོག། ང་ཞ་རང་ཚ་ནེ་ཡོང་སེ་ཏེ་བོ་མི་མང་སི་མདུན་ལ་བོར་གོས་སོག། ང་ཏང་རྒྱ་གར་རི་རྩ་ཁྲིམས་སི་ནང་freedom of speech and expression ཟེར་ཁན་ཅིག་འདུག། དེ་རིང་ཀོ་ལ་མ་ཕན་ན་ཅི་ཅོན་ས་མ་ཙོགས་ཤིག་ཨིན། ཏེ་ནེ་སྒྲིག་རིམ་བོ་རྒྱས་པ་ཚོར་ཏེ་ཡོད་ན་ཏེ་ནེ་ངེ་ཞ་ཚང་མས་ཤེར་ཅོ་མཛད། ལའིཀ་ཅོ་མཛད། ཏེ་སབ་སི་ཀ་རའིབ་ཅོ་མཛད། ཚང་མ་ང་ཞ་ཚང་གི་ཕྱོགས་ནེ་ཇུ་ལེ།